ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་ང་བློ་བཟང་དཔལ་ལྡན་ཏེ་ནེ་LSF པའི་མེམ་བར་ཞིག་ཧ་ལེ། ཏེ་ནེ་ཉེ་ཞ་ཚང་མའི་མདུན་ལ་ཏེ་ནེ་ངས་ཡང་བི་ཌིའོ་ཆུང་ཅིག་ཁུར་ཏེ་མཇལ་ཏེ་ཨིན། ཅི་ཟེར་ན་ཏེ་ནེ་ཉེ་ཞ་ཚང་མ་ཐུགས་ཁུར་ཡིན་ནོག། ཏེ་ནེ་དང་ཏེ་ནེ་ཞག་མ་གཉིས་སི་སྔན་ལ་ཏེ་ནེ་ང་ཏང་དག་ས་ཡི་ཅོའིས་ཕི་ལིང་ངོ་ནེ་བིངས་ཏེ་ནོག་ EMSS། ཏེ་ནེ་སློབ་ཕྲུག་མ་མང་པོ་ཞིག་གི་ཏེ་ནེ་ཕོན་ཡོངས་ཏེ་ཏེ་ནེ་བི་ཌིའོ་ཞིག་ཅོས་ཟེར་ཏེ་ང་རི་ཀུ་ཨེསཊ་ཅོ་རུག་པིན། ཏེ་ནེ་ཏེ་བོ་ནང་བཞིན་ལ་ཏེ་ནེ་ང་དེ་རིང་ཉེ་ཞ་ཚང་མའི་མདུན་ལ་ཏེ་ནེ་བི་ཌིའོ་ཆུང་ཅིག་ཁུར་ཏེ་མཇལ་ཏེ་ཨིན། ཅི་ཞུ་ན་ཏེ་ནེ་ང་ཏང་ཅོའིས་ཕི་ལིང་བོ་ཏེ་ནེ་མགྱོགས་པ་ཚར་ར་མ་ནོག་ཡ་ལེ། ཉེ་ཞ་སྔུན་ལ་ཏེ་རུང་ང་ཏང་ཨོག་ཊོ་བར་ཨེན་ཌིང་ཚུགས་པའི་ཡ་ཏེ་རུང་ཌེཊ་ཨེགས་ཊེན་ཤན་ཆ་ནོག། ཏེ་ཕི་ཡ་ཏེ་རུང་ཉེ་ཞ་འོ་ནེ་ཏེ་ནེ་ཀ་ཟུག་ཤ་ཅོ་ཅེན། ཡང་ཀ་ཟུག་ཀ་ཟུག་ཅོ་ཅེན། ཏེ་ནེ་ཀོ་ལེཇ་ཀུན་ཀ་ཟུག་ཅོ་ཅེན། ཏེ་ནེ་ཀོ་ལེཇ་ནེ་གོ་མ་རང་པུ་ར་བརྟག་དཔྱད་ཅོ་ཡ་ལེ། ཅོའིས་ཅོ་ཅེས་པོ་ཁོ་ཞག་མ་གཅིག་གི་ལས་ཨིན་ནོག། ང་ཏང་ཞག་གཅིག་གི་ནང་ཚར་ར་ནོག་ཡ་ལེ། ངས་ཏེའོ་རི་ཀུ་ཨེསཊ་ཅོ་ཨིན་ཀི་ཉེ་ཞ་ཚང་མ་ཏེ་ནེ་མང་པོ་སློབ་ཕྲུག་མ་མང་པོ་ཞིག་གི་པྲོབ་ལེམ་པོ་ཁེ་ན་ཨེན་ན་ཅོའིས་ཕི་ལིང་ནང་ཁོ་པྲོབ་ལེམ་ཅོ་རུག་ཡ་ལེ། ཅི་ཟེར་ན་སའུཐ་ཨིན་ཌི་ཡ་ཏེ་ནེ་མ་མང་པོ་ཞིག་ག་ལེང་གུ་ཨེཇ་པྲོབ་ལེམ་ཅོ་རུག། ཏེ་བོ་ཁེ་ན་ངས་ཉེ་ཞ་ཚང་མ་ཏེ་ན་རི་ཀུ་ཨེསཊ་ཅོ་ཨིན་ཀི་ཀོ་ལེཇ་མེན་མེན་ཏེ་ན་གུན་ཀ་སོང་སྟེ་ཏེ་ནེ་ཏེ་ཀོ་ལེཇ་པྲོ་ཕའིལ་གུན་ཀ་ལྟོས་ཡ་ལེ། ཝེབ་སའིཊ་ནང་ཀ་སོང་སྟེ་ཏེ་ནེ་ཏེ་ཨིང་ལིཤ་མི་ཌི་ཡམ་ཨིན་ནོག་ཡ་ཁོ་རང་གུན་ནི་མ་དར་ཊང་གི་ནང་དུ་ཀོག་ཤིག་འདུག། ཅི་ཟེར་ན་ལ་དྭགས་པའི་ཕྲུ་གུ་མ་མང་པོ་ཞིག་དག་ས་ཚུགས་པ་ཏེ་ནེ་ཏེ་ཀོ་ལེཇ་ནང་སོང་སྟེ་ཏེ་ནེ་ལེང་གུ་ཨེཇ་པྲོབ་ལེམ་བཞག་སྟེ་ལོག་སྟེ་ཡང་ལ་དྭགས་ལ་ཡོང་དགོས་འདུག་ཡ་ལེ། ཏེ་ནེ་ཁོང་ནི་མང་མང་པོ་ཞིག་གི་ཏེ་ནེ་ཨེ་ཇུ་ཀེ་ཤན་ནི་ཟུག་པ་ཕངས་འདུག། ཏེ་ནེ་ཏེ་ཀ་སྤོབས་པ་ཆག་འདུག། ཏེ་ཕི་ཡ་ངས་ལ་དྭགས་སི་ཡོངས་ཀྱི་སློབ་ཕྲུག་ཚང་མ་ཏེ་ན་ཞུ་བ་ཕུལ་ཨིན་ཀི་ཉེ་ཞ་ཚང་མ་ཏེ་ནེ་འཇིགས་མ་འཇིགས་ཡ་ལེ། རེ་མོ་ཅོས་ཏེ་ཏེ་ནེ་ང་ཏང་པྲོ་ཊོ་ཀོལ་ཡོད་ཀྱག་ཏོ་ཕོ་ལོ་ཅོས་ཀུ་ལེ་ཡ། ཏེ་ནེ་ཨི་ PMSS པོ་ཁེ་ན་ཉེ་ཞ་འོ་ན་ཊའིམ་ཏང་ནོག། ཏེ་ནེ་ང་ཏང་མདང་སྔ་ལ་ཉེ་ཞ་འོ་ན་རེ་ཇིས་ཊྲེ་ཤན་ཅོས་ཀྱག། ཏེ་ཟེར་ནེ་ཀ་ཟུག་ཞིག་ཊའིམ་ཏང་འདུག། ཏེ་སྟིང་ནེ་ཉེ་ཞ་འོ་ན་ད་ཅོའིས་ཕི་ལིང་ལེབས་ཏེ་ནོག། ཏེ་ནེ་ཁོ་རང་ཏེ་ནེ་མེ་རིཊ་ལིསཊ་བི་ཡ་ནོག། ཏེ་ན་མེད་ན་ཏེ་ནེ་ང་ཏང་སེ་ཀེནཌ་ཡང་ཅཱནས་ཡོང་ནོག། ཏེ་ནང་ཀ་ཉེ་ཞ་འོ་ན་ཨེབ་ལའི་ཅོ་ན་འདུག་འགྲིག་ཏེ་ནོག་ཡ་ལེ། ཏེ་ནང་བཞིན་ཉེ་ཞ་ཚང་མ་རང་རང་པཱས་པོརཊ་ནང་ཏེ་ནེ་ཏེའོ་ཏང་སེ་ཅིག་ཉམ་པོ། ཏེ་ནེ་ཨི་ཀ་ཡོད་ཀྱག་དག་ས་ང་ཏང་ཨིན་ན་པྲོ་སེས་པོ་ཅོའིས་ཕི་ལིང་ཟེར་ཏེ་ཡ་ལེ། ཡང་ཨིན་ན་པྲིནཊ་ཕོརམ་ཉེ་ཞ་འོ་ནེ་གལ་ཏེ་ཕོརམ་གུན་མདང་སྔ་ལ་པྲིནཊ་མེད་ན་པྲིནཊ་ཅོ་ན་འགྲིག་ཏེ་ནོག་ཡ་ལེ། ཨི་གུན་ནེ་ཉེ་ཞ་འོ་ནེ་ན་ཀ་ཀླིག་ཅོས་ཏེ་ན་རང་ངི་ཅི་ཞིག་ཅོས་ཏེ་ཡོད་ཏེ་ཚང་མ་ཡོང་ནོག། ཏེ་ནེ་ཨི་ཀ་ནེ་ཨིན་ནོག་ཉེ་ཞ་ཚང་མའི་མདང་སྔ་ལ་ཏེ་ནེ་ཕོ་ཊོ་གུན་ནེ་ཁ་གཟིགས་ཐུབ་ཅེས་ནོག། ཨི་ཟུག་ཅོས་ཏེ་ན་ང་ཏང་ཕོ་ཊོ་གུན་ནེ་གཟིགས་ཐུབ་བ་ནོག་ཡ་ལེ། ཏེ་ནེ་ཡོད་ན་ཡོད་མེད་ན་གལ་ཏེ་སི་ཀ་ང་ཏང་དམར་པོ་ཡོང་ནོག་ཡ་ལེ། ཀ་བོ་ཁེ་ན་ཉེ་ཞ་འོ་ནེ་ཨེབ་ལའི་མ་ཅོ་ནོག། ད་རུང་ཨིན་ན་ཏེ་ནེ་ང་ཏང་ཊའིམ་ཡོད་ཀྱག་ཨེབ་ལའི་ཅོས། ཏེ་ནེ་ཉེ་ཞ་འོ་ན་ཨ་དྷར་ཀཱརཌ་ཀཱསྚ་སར་ཊི་ཕི་ཀེཊ་ཨིན་ཀམ་སར་ཊི་ཕི་ཀེཊ་ཏེ་ཚང་མ་ང་ཏང་ཨིན་ན་གཟིགས་ཐུབ་ཅེས་ཨིན་ནོག་ཡ་ལེ། ཏེ་ནེ་ཉེ་ཞ་འོ་ན་ངའི་ཌོ་མི་སའིལ་སར་ཊི་ཕི་ཀེཊ་དང་ཏེ་ནེ་ང་ཏང་ཨི་ཀ་ཨི་ཤུ་སོང་ཏེ་ནོག། ད་ང་ལ་ PMSS སི་པེ་ཤལ་ལི་ཏེ་ནེ་ཉེ་ནེ་གཟིགས་ཐུབ་ཅེས་ཨིན་ནོག་ཡ་ལེ། ཏེ་འོ་ནེ་མེད་ན་ཏེ་ནེ་ད་རུང་ཨིན་ན་ང་ཏང་ཊའིམ་ཡོད་ཀྱག། ཏེ་སྟིང་ནེ་ཉེ་ཞ་འོ་ན་ཨི་ཀ་ཅོའིས་ཕི་ལིང་ཨིན་ན་ཀོ་མེ་ཌི་ཀལ་པྲོ་ཕེ་ཤ་ནལ་ཇེ་ནེ་རལ་ཟེར་ཏེ་ནོག། ཡོ་ཁེ་ན་ཅང་མེད་ཀྱག། ད་ཨི་ཀ་མེ་ཊར་ཆ་མ་ནོག། ཉེ་ཞ་འོ་ནེ་ཅི་ཞིག་ཅོ་ཅེས་ཡོད་འགྲོ་རང་འདོད་པ་ནང་བཞིན་ཅོས། ཅི་ཟེར་ན་གྲོད་པ་འོ་ནེ་ཀ་རུ་ཆ་རུག་ཏེ་བས་ན་པི་ཆ་མ་ཅོས་ཡ་ལེ། ཉེ་ཞ་འོ་ནེ་ད་མེ་ཌི་ཀལ་ནང་ཀོ་ཆ་ཅེས་ཡ་ནར་སིང་ཅོ་ཅེས་ཤོག་ཡོད་འགྲོ། ཡང་ཉེ་ཞ་འོ་ནེ་ཕར་མ་སི་ཅོ་ཅེས་ཤོག་ཡོད་འགྲོ། ཏེ་ནེ་རང་རང་འདོད་པ་ནང་བཞིན་རེ་ཅོས། ཕེ་མི་ལི་མེ་པྲེ་ཤར་ཏང་ནོག། ཏེ་ནང་ཀོ་མ་འགྲུལ་ཡ་ལེ། ཉེ་ཞ་འོ་ནེ་ཀ་ཟུག་ཤིག་རང་སེམས་ན་བསམ་ཡོད་ཧ་ང་ཡོད་ཅོ་ཨིན་བསམ་སྟེ་པྲོ་ཕེ་ཤ་ནལ་ལའིན་ན་ཆ་ཅེས་ན་ཏེ་ཁ་ན་ཡོད་ཀྱག། ཏེ་ནེ་ཇེ་ནེ་རལ་ལའིན་ང་ཏང་ BSc ཟེར་ཙོགས། ཏེ་ནེ་ང་ཏང་དག་ས་ཨིན་ན་ཨི་ཀོ་ནོ་མིགས་ཨོ་ནརས་ཟེར་ཙོགས་མང་པོ་ཡོད་ཀྱག་ལེ། ཏེ་ཕི་ཡ་ཏེ་ནེ་ངའི་ཨི་ཀ་པྲོ་སེས་པོ་ཅོའིས་ཕི་ལིང་ཀ་ཆེན། ཏེ་ནེ་ཨིན་ན་ང་ཏང་དག་ས་ཨི་ཟུག་པོ་པཱས་ཝརཌ་ཏང་ཅེས་ནོག་ཡ་ལེ། ཨིན་ན་ང་ཏང་ཨི་ཟུག་གི་ཨའི་ཌི་ཏང་སྟེ་ན་ཏེ་ནེ་ང་ཏང་པཱས་ཝརཌ་ཏང་ཅེས་ནོག་ཡ་ལེ། ཏེ་ནེ་ཏེ་ན་སྟིང་པོ་ནེ་ཏེ་ནེ་ང་ཏང་ཨི་ཟུག་པོ་བི་ཡ་ནོག། འོ་ད་ཨིན་ན་པཱས་ཝརཌ་ཙེ་ག་ལ་སོང་དོ་ཡ་ལེ། རེ་མོ་ཅོས་ཏེ། ཡ་ལེ་ད་ང་ཏང་ཨིན་ན་བེད་དེ་ནོག། ཏེ་སྟིང་ནེ་ད་ཉེ་ཞ་ཚང་མ་ཏེ་ནེ་ཨི་ཀ་གལ་ཏེ་ཉེ་ཞ་འོ་ནེ་པཱས་ཝརཌ་པོ་སེབ་ཅོ་ཨིན་བསམ་ན་སེབ་ཅོས་མ་ན་ནེ་ཝར་ཅོས་ཡ་ལེ། ཏེ་སྟིང་ནེ་ད་ཉེ་ཞ་ཚང་མ་ཨི་ཀ་མདང་ཀོ་ཤན་མ་མང་པོ་ཞིག་གུ་རུབ་ནང་ཀོ་ཏེ་ནེ་མེ་སེཇ་ཏང་དུག། ཨིན་སི་ཊི་ཊུཊ་ཨི་ཟུག་པོ་ཅི་ནོག། ཏེ་ནེ་ན་ང་ཏང་རི་ཇན་ཡོད་ཀྱག། ཏེ་ནེ་ཉེ་ཞ་འོ་ནེ་ཨི་ཀ་ནེ་ཨི་ཟུག་ཅོ་ན་འགྲིག་ཡ་ལེ། ཡ་ཇེ་ནེ་རལ་ན་ཅོ་ཨིན་བསམ་ན་ཨི་ཀ་ཀླིག་ཅོས། ནར་སིང་ཅོ་ཨིན་བསམ་ན་ཨི་ན་ཀླིག་ཅོས། ཧོ་ཊེལ་མེ་ནེཇ་མེནཊ་ཅོ་ཨིན་བསམ་ན་ཕར་མ་སི་ཅོ་ཨིན་བསམ་ན་ཨེག་རི་ཀལ་ཅར། ད་རུང་ཉེ་ཞ་འོ་ནེ་ཨིན་ཇི་ནི་ཡ་རིང་ཅོ་ཨིན་བསམ་ན་ད་རུང་ཨི་ཀ་མ་བི་ཡ་དུག་ཡ་ལེ། ངས་ཏེའོ་རི་ཀུ་ཨེསཊ་ཅོ་ཨིན་ཀི་ཡོང་ཅེས་ཆ་ནེ་ཞག་མ་གཅིག་གཉིས་ཤིག་ནང་ཀོ་ཏེ་ནེ་ཨི་ཀ་ཡང་ཨབ་ཌེཊ་ཆ་ནོག། ཏེ་ཕི་ཡ་ཏེ་ནེ་ཉེ་ཞ་འོ་ནེ་ཨིན་ཇི་ནི་ཡ་རིང་ཅོ་ཨིན་བསམ་ཁན་གུན་ལ་ད་རུང་མ་བི་ཡ་ནོག། ཨི་ཀ་ཡོང་ང་ནོག། ད་རུང་ཨི་ཀ་ཨིན་ཇི་ནི་ཡ་རིང་ཨ་ཟུག་ག་པོ་ཙམ་བི་ཡ་ནོག་ཡ་ལེ། ད་ཉེ་ཞ་འོ་ནེ་ཁ་ཧ་ཕར་མ་སི་ཅོ་ཅེས་སི་ཤོག་གི་འགྲོ་ཡ་ང་ཏང་ནར་སིང་ཅོ་ཅེས་སི་ཤོག་གི་འགྲོ་རང་རང་ཏེ་ཅོའིས་ཁ། ཏེ་ནེ་ཨི་ཀ་ནེ་ང་ཏང་ཨིན་སི་ཊི་ཊུཊ་རི་ཇན་ཡོད་ཀྱག། ཀ་རུ་ཆེན་བསམ་ན་ཡ་ནོརཐ་ལ་ཆེན་བསམ་ན་ཡ་ང་ཏང་ཨི་ན་ཡོང་དོ་ལེ། ནོརཐ་ལ་ཆ་ཅིག་ཉམ་པོ་ཨི་ན་པུ་ར་ཨི་ན་སིཊ་ཚང་མ་ཡོང་ནོག། ཏེ་ནེ་ཉེ་ཞ་འོ་ནེ་ཨི་ཀ་གཟིགས་ཐུབ་ཅེས་སི་ནོག། ཨི་ཀོ་ལེཇ་ཏེ་ནེ་ཨི་ཟུག་པོ་ཅི་དུག། ཕིས་སི་ཊྲག་ཅར་གུན་ཀོག་ཅི་དུག། ཡ་ལེ། ཏེ་ནེ་ང་ཏང་ཨི་ཀ་ནེ་གཟིགས་ཐུབ་ཅེས་ནོག་ཉེ་ཞ་འོ་ལ། ཕིས་སི་ཊྲག་ཅར་གུན་ཀོག་ཅི་དུག། ཡ་ལེ། ཏེ་ནེ་ང་ཏང་ཡིན་ནོག་ཧོ་ཊེལ་པར་ཨ་ཟུག་ག་ན་ཁྱེད་རང་ཉེ་ཞ་བོ་ལ་11,700 ཡིན་ནོག་ཡ་ལེ། ཧོས་ཊེལ་ལི་ཕི་ཁྱེད་ན། ཏེ་ནེ་ཉེ་ཞ་བོ་ལ་མེ་སི་མན་ཐི་ལི་ཉེ་ཞ་ཙམ་ཕོག་ནོག་ཟེར་ན་2250། ཏེ་ཉེ་ཞ་བོ་ལ་ཏེ་ནེ་གལ་ཏེ་སུ་ཡོད་བདེ་མོ་ཚོར་ར་ན། ཏེ་ནེ་ཨི་ཟུག་ཅོ་ན་འགྲིག་སོང་ནེ་ང་ཏང་ཨི་ཀ་ཀི་ལིག་ཅོས་ཏེ་ན། ཡ་ཨི་ཀ་ཀི་ལིག་ཅོས། ཏེ་ནེ་ཉེ་ཞ་ནོ། You have already select this college in same course. ཉེ་ཞ་མདང་ང་ལ་ཅོས་ཅོས་ཏེ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་ཨི་ཀ་ནེ་ཡང་ཀ་རུ་ཆེན་བསམ་ན་ཡ་ཇེ་སེ་ཀི་རང་ནོརཐ་ལ་མི་ཆ་ཏེ་ནེ་ང་ཏང་སའུཐ་ཅིག་ཆེན་བསམ་ན་ཏེ་ནེ་སའུཐ་ཀ་ཀི་ལིག་ཅོས། ད་ཨིན་ན་དོ་ཨ་ལེ་རེཌ་ཡོད་ཁན་གུན་ཡུ་གུན་ཨོལ་རེ་ཌི་ཡང་འགྲིག་ནན་ཏེ་ནོག་ཡ་ལེ། ཏེ་ནེ་དག་ས་ང་ཏང་ཨིན་ན་བུ་ལུ་ཡོད་ཀྱག། ཨི་བུ་ལུ་པོར་ཤན་གུན་ལ་ཏེ་ནེ་ཁ་ང་ཏང་ཏེ་ནེ་ཀ་ཀོ་ལེཇ་པོ་ཉེ་ཞ་གུན་ལ་ཏེ་ནེ་སུཊ་ཆ་ཅེས་དུག་ག་མི་རུག་ཧ་ལ་ལེ། པུ་ར་རང་ཨ་ཟུག་ག་རང་ནང་བཞིན་ལ་རང་ཤོག་ནང་བཞིན་ལ་ཅོ་ཡ་ཅོས་ཡ་ལེ། ཏེ་ནེ་ང་ཏང་ཨི་ཁ་ནེ་ཡོད་ཀྱག་ཅི་ལོ། ཨེ་ན་ཡོད་ཀྱག་ཉེ་ཞ་གུན་ལ། ཏེ་ནེ་ཏེ་སྟིང་ནེ་ཉེ་ཞ་གུན་ཨིན་སི་ཊི་ཅུཊ་སི་ཊེཊ་ཀ་རུ་ཆེན་བསམ་ན་ཡ་བི་ཧར་ལ་ཆེན་བསམ་ཡོད་འགྲོ། ཅན་དི་གར། ཆ་ཏིས་གར། དེ་ལི། ཧར་ཡ་ན། ཏེ་ཙོགས་ཏེ་ནེ་ཉེ་ཞ་གུན་གོ་བ་ཆེན་བསམ་ཡོད་འགྲོ། དེ་ལི། རང་རང་ཀ་རུ་ཅོ་ཆེན་བསམ་ན་ཏེ་ན་ཨི་ཀ་ཀོ་ལེཇ་ཤོ་ཅོག་ར་ཡ་ལེ། ཏེ་ན་ནང་བཞིན་ལ་ཏེ་ནེ་ཨི་སྟིང་ནེ་ཏེ་ནེ་ཉེ་ཞ་གུན་ནེ་ཡོང་ཅོས་ཅོས་ཅོས་ཀྱག། ཏེ་སྟིང་ནེ་ཉེ་ཞ་གུན་ནེ་ཏེ་ནེ་དག་ས་ཨིན་ན་ནེག་ཀྲེ་ཌིཊ་ཟེར་ཡོང་ནོག། ནེག་པོ་ཁྱེད་ན་ཚང་མ་ཡོད་ཁན་པོ་PMSS AICTE ཨིན་ན་ཨེ་པུ་རུབ་ཅོས་ཡོད་ནོག། ནེ་ནིང་ནེ་ང་ལ་ཁྱེད་ན་ཀོ་ལེཇ་མ་མང་པོ་ཞིག་བོ་གས་ཡུ་ནི་ཝར་སི་ཊི་ཡོང་ནོག་ཡ་ལེ། ཀ་བོ་ཁྱེད་ན་ང་ཏང་སློབ་ཕྲུག་གུན་ལ་པྲོབ་ལེམ་ཆ་ནོག། དག་ས་ཡོ་ཆ་མ་ནོག་ཡ་ལེ། ཏེ་ནེ་NBA ཡོ་ཚང་མ་ཅང་མ་ནོག། ཉེ་ཞ་གུན་ནི་ཁ་ལྟ་མ་ལྟ། གལ་ཏེ་ཉེ་ཞ་གུན་ནི་བུ་མོ་ཨིན་ན་ཏེ་ནེ་ཝུ་མེན་ཀོ་ལེཇ་ཆེན་བསམ་ནེ་ཁ་ཀི་ལིག་ཅོས་ཡ། ཏེ་ནེ་ཝུ་མེན་ཀོ་ལེཇ་ཙམ་ཅོ་ཏེ་ན་བོ་ཤོ་ཅོག་རུག་ཡ་ལེ། ཏེ་ན་ཨིན་ན་ཨིན། ཏེ་ནེ་ངས་ཏེ་ན་ཞུ་བ་པོ་ལེ་ཉེ་ཞ་གུན་ནི་ཏེ་ནེ་མགྱོགས་པ་ཨ་ཟུག་མ་ཅོ་ཡ་ལེ། ད་ཅི་ཞིག་པྲོབ་ལེམ་ཡོད་ན་ཉེ་ཞ་གུན་ནི་ཏེ་ནེ་མགྱོགས་པ་ཨ་ཟུག་ཅོ་ཅེས་སི་ཀོ་ཟུག་བརྩོན་འགྲུས་མ་ཅོ། ཅི་ཟེར་ན་ང་ཏང་ཟུག་ནོག། དག་ས་ཕྲུ་གུ་མ་མང་པོ་ཞིག་གི་ཏེ་ནེ་ཁོང་གུན་ནི་ཏེ་ན་པྲོབ་ལེམ་ཤོ་ཤོ་ཅོ་རུག་ཀེ་ཨ་ཅོ་ལེ། ཏེ་ནེ་ཤེར་ཆོ་མི་རུག་ཡོ་ཆོ་མི་རུག་ཟེར། དག་ས་ང་ཏང་ཨིན་ན་ཨིན་ནོག། རྒན་ལ་ཉེ་ཞ་གུན་ལྟ་ཚུགས་ཅེས་ཟེར་ནོག། ཨིན་ན་guideline for seat allotment ཏེ་ནེ་ཉེ་ཞ་གུན་ཀ་ཟུག་ཤེར་ཆོ་རུག་གའིཌ་ཆོ་ནོག་ཁོང་ནི་ཡ་ལེ། ཏེ་ནེ་ང་ཏང་ཨིན་ན་ཀོ་ལེཇ་ལིསྚ་ཨིན་ཡོད་ཀྱག། གལ་ཏེ་ཉེ་རང་ཉེ་ཞ་གུན་ནི་ཡོ་ཏེ་ནེ་བན་ཅོ་བསམ་ན་ཨིན་ན་ཁ་ནེ་ང་ཏང་ལོག་ཨའུཊ་ཅོ་ཉན་ཅོ་ཡོད་ཀྱག། ཏེ་ནེ་དག་ས་ཚུགས་པ་ང་ཨིན་ན་ཙམ་ཀོ་ལེཇ་ཙམ་ཅོས་ཅོས་སོང་ཟེར་ན་ཨིན་ན་13ཀོ་ལེཇ་ཅོས་ཅོས་སོང་། ཅན་དི་གར། དེ་ལི། ཏེ་ནེ་ཁོང་གི་ཀེ་རེ་ལ་ཏེ་ཚང་མ་ཅོས་སོང་ཡ་ལེ། ཏེ་ནེ་ཉེ་ཞ་གུན་ནི་མི་དགོས་བསམ་ན་ཏེ་ནེ་ཨིན་ན་ཁ་ནེ་ཌི་ལིཊ་ཅོ་ན་འགྲིག་སོང་ཡ་ལེ། ཨི་པོར་ཤན་ནི་ང་ཏང་ཌི་ལིཊ་རང་ཆ་ནོག། ཏེ་ནེ་དག་ས་ཨིན་ན་13ཀོ་ལེཇ་དུག། ད་ངས་ཨི་ཁ་ནེ་ཌི་ལིཊ་ཅིག་ཅོན། ཡ་ལེ། ཏེ་ནེ་ང་ཏང་ཨི་ཁ་ཀོ་ལེཇ་ཌི་ལིཊ་སོང་དུག་ནོག། ཡ་ད་ཨིན་ན་12མི་མི་རུག་དུག། ཏེ་ཙོགས་ང་ཏང་ཏེ་ནེ་ཀུ་ལེ་ཀུ་ལེ་ཉེ་ཞ་གུན་ནི་ཏེ་ནེ་ཨིན་ན་ཀོ་ལེཇ་སི་སྟེ་ཊས་ནང་བསྟན་ནང་ཏེ་ནེ་ཉེ་ཞ་གུན་ནི་གུ་གལ་ཡུས་ཅོ་ཉན་ཅེས་ནོག། དེ་རིང་ཏེ་ནེ་ཉེ་ཞ་གུན་ནི་འཇིགས་མ་འཇིགས་ཡ་ལེ། ཅི་ཟེར་ན་ཨི་ཚང་མ་པུ་ར་ང་ཏང་དང་དེ་རིང་ཌི་ཇི་ཊལ་ནོག། རང་རང་ཧ་གོ་ནོག། ཏེ་ནེ་ཀ་ཟུག་ཤེར་ཅོ་ཅེན། ཏེ་སྟིང་ནེ་ཉེ་ཞ་གུན་ལ་ཏེ་ནེ་ངས་ཏེ་ན་ཞུ་བ་པོ་ལེ། སློབ་ཕྲུག་གུན་ལ་ཏེ་ནེ་ང་ཏང་ཨི་ཁ་ནེ་ངས་ཟུག་ཤིག་ཉེ་ཞ་ཚང་མ་ཏེ་ནེ་ཡ་ལེ། ཏེ་ནེ་ང་ཏང་ཌེཌ་ལའིན་ཅིག་ཏེ་ནེ་ཏེ་ཌེཌ་ལའིན་ཉེ་ཞ་གུན་ནི་གཟིགས། ཡང་ཀ་བཀྲ་ཤིས་ཏེ་ནེ་ཉེ་ཞ་ཚང་མ་ཏེ་ནེ་དག་ས་མ་མང་པོ་སློབ་ཕྲུག་ཚང་མ་ཧེལཔ་ཅོ་ནོག། ཏེ་ཕི་ཡ་ཏེ་ནེ་ཀ་བཀྲ་ཤིས་ན་མཉམ་པོ་ཨེ་པྲོཆ་དུག། ཅི་ཟེར་ན་ཀ་བཀྲ་ཤིས་ཉེ་ཞ་གུན་ལ་མ་ཧྲན་ཏེ་ཡ་ཏོ་ཅོན་དག་ས་ཚུགས་པ་ཅོན་དུག་ཟེར་ནོག། བེང་ལོར་ཙོགས་སི་ཇ་ཡིན་ན་ཀ་བཀྲ་ཤིས་ཀྱི་སློབ་ཕྲུག་གུན་ལ་ཏེ་ནེ་ཁོ་རང་ཏེ་ནེ་ཁང་པའི་ནང་སློབ་ཕྲུག་མ་མང་པོ་ཞིག་ཟངས་དཀར་པ་ཨིན་འགྲོ། ང་ཏང་བྱང་ཐང་ནེ་ཨིན་འགྲོ། ནུབ་ར་ནེ་ཨིན་འགྲོ། ལེ་ཁོ་རང་ནེ་ཨིན་འགྲོ། ཕྲུ་གུ་ལ་དུག་ཅེས་སི་ཟུག་ག་ཏང་ཡོད་ཀྱག། ཏེ་ནེ་ཀ་བཀྲ་ཤིས་ཀ་བ་རོ་ས་ཅོས། ཏེ་ནེ་ཡང་ང་ཏང་ཨིན་ན་དག་ས་JK ཨེག་ཛམ་ཟེར་ཁན་ཙོགས་མ་མང་པོ་རེ་ཡོང་དུག་ཡ་ལེ། ཏེ་བོ་གུན་ནི་ཁ་ཉེ་ཞ་གུན་ནི་བ་རོ་ས་མ་ཅོ་ན་རྒྱལ་ལ་ནོག་སམ་མ་རག། ཏེ་ནེ་ང་ཏང་ལ་དྭགས་པ་ཅིག་གི་ཉེ་ཞ་ཚང་མ་ཏེ་ནེ་ནོ་སྐྱ་ལ་མ་ནོག། ལ་དྭགས་པའི་ཉེ་ཞ་གུན་ལ་ཡ་ཏོ་ཅོ་ནོག་ཡ་ལེ། ཏེ་ན་ཞུ་བ་ཨིན། ཏེ་ཉེ་ཞ་ཚང་མ་ཡོང་ཅེས་ཅན་ཊའིམ་ལ་ཏེ་ནེ་ཉེ་ཞ་གུན་ཨི་མེལ་ཨའི་ཌི་ཙོགས་གུན་ཉེ་ཞ་གུན་ནི་དག་ས་པཱས་ཝརཌ་ནང་ཀེན་ཌི་ཌེཊ་ཨའི་ཌི་གུན་ནི་གཞན་མ་ཤེར་མ་ཅོ་ཡ་ལེ། ང་ཞ་གུན་ཙོགས་ཤིག་ཉེ་ཞ་གུན་ནི་བ་རོ་ས་ཅོ་ན་འགྲིག། ང་ཞ་པེ་ནེ་ཨེག་རུ་པེ་ཉེ་ཞའི་ཁ་ནེ་མི་ནེན། ཅི་ཟེར་ན་དག་ས་ཚུགས་པ་ཏེ་ནེ་ཨི་PMSS ནང་ཀོ་ཁྱེར་ན་AICTE ཨ་ཟུག་ནང་ཀོ་ཁྱེར་ན་མ་མང་པོ་ཀོ་རབ་ཤན་སོང་སྟེ་ནོག། ཏེ་དག་ས་ཨི་ཊའིམ་ཁ་ལོ་ཞིག་སུམ་ཞིག་སོང་སྟེ་ནོག། ཏེ་ནང་ཀོ་ཏེ་ནེ་ཊྲཱནས་པེ་རེན་སི་མ་རེ་ཡོངས་ཏེ་ནོག་ཡ་ལེ། ང་རང་ཨིན་པིན་ཀི་AICTE ནང་ཀོ་སོང་སྟེ་ཏེ་ནེ་ཨི་པྲོབ་ལེམ་ཚང་མ་ཊྲཱནས་པེ་རེན་སི་ཁྱོང་ཁན་ཡ་ལེ། ཏེ་ནེ་ཏེ་ཚང་མ་ཏེ་ནེ་ཨིན་ན་ལ་དྭགས་པའི་སློབ་ཕྲུག་མང་པོ་རྒྱུས་ཡོད། ཀར་གིལ་པའི་ཕྲུ་གུ་ན་རྒྱུས་ཡོད། ལེ་པ་ཕྲུ་གུ་ན་རྒྱུས་ཡོད། ཏེ་ནེ་ཀ་ཟུག་ཤིག་སི་ཊྲ་གལ་ཅོ་ཟེར་ཁན་བོ་ང་རྒྱུས་ཡོད་ཡ་ལེ། ཏེ་ཕི་ཡ་ངས་ཟེར་པིན་ཏེ་ནེ་AICTE ཨི་ཟུག་ཟུག་ཤིག་ང་ཏང་ཊྲཱནས་པེ་རེན་སི་ཁྱོང་དགོས་སེ་དུག། ཅི་ཟེར་ན་ཏེ་ངའི་ཊའིམ་ལ་ཁྱེར་ན་ཏེ་ནེ་ང་ཏང་ཅེག་ག་སའིན་ཏང་ཅེས་ཡོད་པིན་ཡ་ལེ། ཏེ་ནེ་དོ་ལག་ཏིན་ལག་ཏེ་ནེ་ང་ཏང་སའིན་ཏང་ཅིག་ཉམ་པོ་ཏེ་ནེ་ང་ཏང་ཕ་སའི་ཆེར་སོང་ཡ། ཅི་ཟེར་ན་ང་ཏང་ཐོ་རེ་སྟིང་ནེ་ཏེ་ནེ་ཨ་བ་ལེ་ཨ་མ་ལེ་གུན་ལ་པེ་ནེ་ཏོང་ཟེར་གོས་སོང་ནོག། ཅི་ཟེར་ན་ཡང་ང་ཏང་གོ་མེན་ནེ་ཀ་ང་ཏང་ཏེ་ཌི་པེན་ཌ་ཆ་མ་ནོག། ཏེ་ཕི་ཡ་ད་རུང་ཨིན་ན་ཏེ་ནེ་ཉེ་ཞ་གུན་ནི་ ཏེ་ན་ཀོ་ལེཇ་པོ་ཀ་ཟུག་ཞིག་ཅོ་ཡ་ཅོ་རུག་ཀ་ཟུག་ཨ་ཅོ་རུག་ཧ་ལ་ལེ། ཌེཌ་ལའིན་ཡང་ཡོང་ནོག། ཏེ་ནེ་མེ་རིཊ་ལིསཊ་བི་ཡང་ནོག། ཏེ་ནེ་ཏེ་ཚིར་ཚིར་ཚིར་ལ་ཁོ་རང་ཊའིམ་བི་ཡང་ནོག། ཏེ་ནེ་ངེ་ཅག་འོ་ན་དག་ས་ཨི་ལོག་ཌའུན་ནི་ཊའིམ་མི་ཁ་ཏེ་ནེ་ང་ཏང་ཨི་གའིཌ་ལའིན་ཨི་ཟུག་གུན་ན་ཅེན་ཇ་ཆེན་ཆ་ནོག། ཏེ་ནེ་ཏེའོ་གུན་ནི་ཁེ་ན་གུ་རུབ་བི་ནང་ཀོ་ཨ་ཙེ་ངེ་ཅག་གུན་ནི་ཌ་ཊ་གུན་ནི་མ་རེ་བོར་ཏེ་ཏེ་ནེ་ནང་ཀོ་ཨི་ཞག་དང་ཏེ་ནེ་སོ་ཤལ་ནེཊ་ཝརཀ་ཁ་ཙེག་ཞིག་ཨེག་ཊིབ་དུག་ཡ་ལེ། ཅི་ཟེར་ན་ཕི་ལོག་ག་ཙམ་ཞིག་གི་ཟུག་ཅོ་ན་ཧ་གོ་མ་ནོག། དག་ས་ངས་ཟེར་ཁན་ཙོགས་ཏེ་ནེ་ངེ་ཅག་གུན་ནི་རང་རང་ཀེན་ཌི་ཌེཊ་ཨའི་ཌི་ནང་ཏེའོ་གུན་ནི་བཏང་སྟེ་ཏེ་ནེ་ཀ་ཟུག་སེ་ལེཀ་ཅོ་རུག་ཀ་ཟུག་ཌི་ལིཊ་ཅོ་རུག་ཧ་ལ་ལེ། ཏེ་ནེ་ཀོ་ལེཇ་ཕི་ཙམ་དུག་ཉན་ཅི་དུག་ཨ་མི་རུག། ཏེ་ཏེའོ་ཁེ་ན་ངེ་ཅག་གུན་ལ་ཐོ་རེ་པེ་ནེ་གུན་ན་ངེ་ཅག་བེངཀ་ཨེ་ཀའུནཊ་ཡོང་ནོག། དག་ས་བེངཀ་ཨེ་ཀའུནཊ་ཌི་ཊེལ་གུན་ན་རྒྱལ་ལ་མེད་ན་ད་རུང་ཨིན་ན་ང་ཏང་ཅེཀ་ཅོས་ཏེ་ངེ་ཅག་གུན་ནི་རི་ཨི་ཟུག་ཅོ་ཉན་ནོག་ཡ་ལེ། ཐོ་རེ་སྟིང་ནེ་ཏེ་ནེ་ཉན་ན་མ་ནོག། ཏེ་ནེ་སློབ་ཕྲུག་མ་མང་པོ་ཞིག་དག་ས་ལེབ་པའང་ཡོད། ཏེ་ནེ་ཟངས་དཀར་པ་ཡོད། སློབ་ཕྲུག་མ་མང་པོ་ཞིག་ཏེ་ནེ་ཨ་ཁ་ཕོམ་མོམ་ཚང་མ་སབ་མིཊ་ཅོས། ཏེ་ནེ་ཁོང་གུན་ནི་ཡི་ཁ་ཡོང་མ་ཉན་ལ་པྲོབ་ལེམ་མ་མང་པོ་ཞིག་ཡོད་ཡ་ལེ། ཏེ་ཕི་ཡ་ངེ་ཅག་གུན་ནི་ད་རུང་ཨིན་ནེ་ཏེ་ནེ་པུ་ར་ཀི་ལི་ཡར་ཅོས་ཡ་ལེ། གྲའུནཌ་ནེ་ཏེ་ནེ་ཀ་ཟུག་ཤིག་ཅོ་ཅེན། ཏེ་ན་མི་ནེ་ཞུ་ཅེས་མེན། ཏེ་ནེ་སྟིང་མ་ཡང་ཏེ་ནེ་ངེ་ཅག་ཚང་མ་ཉམ་པོ་ཡང་བི་ཌིའོ་ཁུར་ཏེ་མཇལ་ཨིན། ཏེ་ཏེ་ཚུགས་པ་དགོངས་པ་སལ། ཇུ་ལེ། ཐུགས་རྗེ་ཆེ།